ओम शांति। आज आसतु आम शुणा 30 मई 2022 साकार मधुर महावाक्य। आज बाबा मुको कहते मीठे बच्चे बाबा आसी तुमर सब शुद्ध कामना गुड़ी पूरण करने रावण अशुद्ध कामना गुड़ी पूरण करिथाए एवं बाबा शुद्ध कामना गुड़ी पूरण करिथांती। आजर प्रश्न हैला जो माने बाबा श्रीमतर उल्लंघन करुछंती अंतिम गति कौन हेब। बाबा उत्तर हैला श्रीमतर उल्लंघन करिला बालांकु मायार भूत अंतिम समय रे राम राम सत्य हे कही घर को नहीं पुणी बहुत कठोर दंड भोग करने को पड़ब। जदि श्रीमतरे न चलिल तेबे मरिल धर्मराज तो पूरा हिसाब नहीं थाए से बाबा पिलामानंकु श्रेष्ठ मत देउछंती। पिलामाने मायार खराब मत ठारु सावधान रुह एपरि न हेउ जे बाबांकर हेला परे पुणी कौनसी विकर्म हो जाऊ एवं सहे गुणा दंड भोग करिबाकु पड़ु। श्रीमतरे न चलिबा पाठ पढ़ा को छाड़ी देवा ही निजकु अभिशप्त करिबा एवं अकृपा करिबा अटे। आज गीत हेउछि ओम नमः शिवाय। ओम शांति। एही परमपिता परमात्मांकर महिमा भक्त माने गाउछन्ति कहुछन्ति मध्य हे भगवान हे शिव बाबा एहा किए कहुछन्ति। आत्मा निजर पितांकु याद करिला काहेकि ना आत्मा जानिछि जे मोर लौकिक पिता भी अछन्ति ये पुणी पारलौकिक बाबा शिव बाबा अटन्ति। सीए भारत को ही आसुछन्ति एवं थरे मात्र अवतार नेउछन्ति गाउछन्ति मध्य हे पतित पावन आस भ्रष्टाचारी पतित मानंकु श्रेष्ठाचारी पवित्र करिबा पाएं। किंतु समस्ते निजकु पतित भ्रष्टाचारी बोली भावुनाहंती समस्ते एका प्रकारर मध्य होइनथांती। प्रत्येकंकर पद निजस्व होइथाए प्रत्येकंकर कर्मर गति अलगा अटे जणंकर अन्य सहित मिसि पारिब नाही। बाबा बसी बुझौछंती तुमे बाबांकु न जानिबा कारणरु एते अनाथ पतित होई जाइछ। कहंती मध्य जे पतित पावन समस्तंकर सद्गतिदाता आपण अटंती। पुणी गीता किंबा गंगा पतित पावन किपरि हेला तुमको एते अज्ञानी किए कराइला। एही पांच विकार रूपी रावण एबे समस्ते रावण राज्य अथवा शोक बाटिकारे अछंती। जे मुख्य अटंती तांकर तो बहुत चिंता रही थाए वर्तमान समस्ते दुखी अटंती सेथिपाई डाकुछंती जे हे बाबा आपण आसंतु आम को स्वर्ग को नहीं जातु सर्वदा निरोगी बड़ आयु आयुषवाला शांति संपन्न धनवान कराओ। बाबा तो सुख शांतिर सागर अटंती ना मनुष्य मानकर एपरी महिमा हो पारना जदिओ मनुष्य माने निजकु शिव मध्य बोलौछंती किंतु पतित अटंती। बाबा बुझौछंती तुम्हें बाबांकु सर्वव्यापी कहुछ एथिरे तो कौनसी कथा रहुनाही एहा द्वारा भक्ति मध्य चली पारिब नाही काहेकि ना भक्त भगवानंकु याद करिथांती। भगवान जणे भक्त माने अनेक अछंती जेबे समस्ते मते बा भगवानंकु माटी गोड़ी रे अच्छी बोली कही निजे पथर बुद्धि हो जाउछंती तेबे जाई मते आसिबाकु पड़ुछि। सेथिपाई प्रजापिता ब्रह्मांक द्वारा पवित्र दुनिया रो स्थापना करउछंती। एमाने प्रजापिता ब्रह्मांकर पोष्य संतान अटंती केते अनेक पिला अछंती एबे तो आहुरी पृथ्वी होई चालिबे जेउ माने ब्राह्मण हेबे सेमाने पुणी देवता हेबे। प्रथमे तुमे शूद्र थिला
ପୁଣି ବ୍ରହ୍ମାମୁଖ ବଂଶାବଳୀ ବ୍ରାହ୍ମଣ ହେଲେ ପୁଣି ଦେବତା କ୍ଷତ୍ରିୟ ହେବେ। ଏହି ଚକ୍ର ଘୁରି ଚାଲିଛି, ଏ କଥା ବାବା ହିଁ ବୁଝାଉଛନ୍ତି। ଏହା ମନୁଷ୍ୟ ସୃଷ୍ଟି ଅଟେ। ସୂକ୍ଷ୍ମ ବତନରେ ଫରିସ୍ତାମାନେ ଅର୍ଥାତ୍ ପରିମାନେ ରୁହନ୍ତି। ସେଠାରେ କୌଣସି ବୃକ୍ଷ ଆଦି ତ ନାହିଁ। ଏହି ମନୁଷ୍ୟ ସୃଷ୍ଟି ରୂପୀ ବୃକ୍ଷ ଏହିଠାରେ ହିଁ ଅଛି। ତେଣୁ ବାବା ଆସି ଏହି ଜ୍ଞାନ ଅମୃତର କଳସ ମାତାମାନଙ୍କର ମସ୍ତକ ଉପରେ ରଖିଛନ୍ତି। ବାସ୍ତବରେ କୌଣସି ଅମୃତ ମଧ୍ୟ ନାହିଁ, ଏହା ହେଉଛି ଜ୍ଞାନର ଅମୃତ। ବାବା ଆସି ସହଜ ରାଜଯୋଗର ଶିକ୍ଷା ଦେଉଛନ୍ତି। ବାବା କହୁଛନ୍ତି, ମୁଁ ତ ନିରାକାର ଅଟେ, ପ୍ରଥମ ନମ୍ବର ମନୁଷ୍ୟର ଶରୀରରେ ପ୍ରବେଶ କରୁଛି। ନିଜେ କହୁଛନ୍ତି, ଯେବେ ମୁଁ ବ୍ରହ୍ମାଙ୍କ ଶରୀରରେ ପ୍ରବେଶ କରିବି ତେବେ ଯାଇ ତ ବ୍ରାହ୍ମଣ ସମ୍ପ୍ରଦାୟ ହେବେ। ବ୍ରହ୍ମା ଏହିଠାରେ ହିଁ ହେବା ଆବଶ୍ୟକ। ସେହି ସୂକ୍ଷ୍ମବତନବାସୀ ତ ଅବ୍ୟକ୍ତ ବ୍ରହ୍ମା ଅଟନ୍ତି। ମୁଁ ଏହି ବ୍ୟକ୍ତ ଶରୀରରେ ପ୍ରବେଶ କରୁଛି, ଏହାଙ୍କୁ ଫରିସ୍ତା କରିବା ପାଇଁ। ତୁମେ ମଧ୍ୟ ଶେଷ ସମୟରେ ଫରିସ୍ତା ହୋଇଯାଉଛ। ତୁମ ବ୍ରାହ୍ମଣମାନଙ୍କୁ ଏହିଠାରେ ହିଁ ପବିତ୍ର ହେବାକୁ ପଡ଼ିବ, ପୁଣି ପବିତ୍ର ଦୁନିଆରେ ଯାଇ ଜନ୍ମ ନେବ। ତୁମେ ଉଭୟ ହିଂସା କରୁନାହଁ, କାମ ବିକାରରେ ଯିବା ସବୁଠାରୁ ବଡ଼ ହିଂସା ଅଟେ, ଯାହାଦ୍ୱାରା ମନୁଷ୍ୟ ଆଦି ମଧ୍ୟ ଅନ୍ତ ଦୁଃଖ ପାଇଥାନ୍ତି। ଦ୍ୱାପରରୁ ଆରମ୍ଭ କରି କାମ ବିକାରରେ ବଶୀଭୂତ ହୋଇଯାଉଛନ୍ତି, ସେଥିପାଇଁ ପତିତ ହେବା ଆରମ୍ଭ ହେଉଛି। ମନୁଷ୍ୟମାନଙ୍କ ପାଖରେ ଭକ୍ତିର ଜ୍ଞାନ ରହିଛି। ବେଦଶାସ୍ତ୍ର ଆଦି ପଢ଼ିବା, ଭକ୍ତି କରିବା, ଗାୟନ ମଧ୍ୟ କରୁଛନ୍ତି ଯେ ଜ୍ଞାନ, ଭକ୍ତି, ବୈରାଗ୍ୟ। ଭକ୍ତି ପରେ ହିଁ ବାବା ସାରା ଦୁନିଆରୁ ବୈରାଗ୍ୟ କରାଉଛନ୍ତି, କାହିଁକିନା ଏହି ପତିତ ଦୁନିଆର ବିନାଶ ହେବାର ଅଛି। ସେଥିପାଇଁ ଦେହ ସହିତ ଦେହର ସବୁ ସମ୍ବନ୍ଧୀ ଆଦିଙ୍କୁ ଭୁଲିଯାଅ, ଏକମାତ୍ର ମୋ ସହିତ ବୁଦ୍ଧି ଯୋଗ ଲଗାଅ। ଏପରି ଅଭ୍ୟାସ କର ଯେପରି ଅନ୍ତିମ ସମୟରେ କେହି ହେଲେ ମନେ ନ ପଡ଼ିବେ। ସେଥିପାଇଁ ଏହି ପୁରୁଣା ଦୁନିଆକୁ ତ୍ୟାଗ କରାଯାଉଛି। ଅବିନାଶୀ ସନ୍ନ୍ୟାସ ଅବିନାଶୀ ବାବା ହିଁ କରାଉଛନ୍ତି। ପୁନର୍ଜନ୍ମ ତ ସମସ୍ତଙ୍କୁ ନେବାକୁ ହେବ, ନଚେତ୍ ଏତେ ବୃଦ୍ଧି କିପରି ହୋଇଥାଏ। ସୀମିତ ସନ୍ନ୍ୟାସୀମାନଙ୍କ ଦ୍ୱାରା ପବିତ୍ରତାର ବଳ ଭାରତବାସୀଙ୍କୁ ମିଳିଥାଏ। ଭାରତ ପରି ପବିତ୍ର ରାଷ୍ଟ୍ର ଆଉ କେହି ହୋଇନଥାଏ। ବାବାଙ୍କର ଏହା ଜନ୍ମସ୍ଥାନ ଅଟେ, କିନ୍ତୁ ମନୁଷ୍ୟମାନେ ଜାଣିନାହାନ୍ତି ବାବା କିପରି ଅବତାର ନେଉଛନ୍ତି, କ'ଣ କରୁଛନ୍ତି, କିଛି ହେଲେ ଜାଣିନାହାନ୍ତି। ବ୍ରହ୍ମାଙ୍କର ଦିନ ଏବଂ ବ୍ରହ୍ମାଙ୍କର ରାତି ବୋଲି ମଧ୍ୟ କହୁଛନ୍ତି। ଦିନ ଅର୍ଥାତ୍ ସ୍ୱର୍ଗ, ରାତି ଅର୍ଥାତ୍ ନର୍କ, କିଛି ହେଲେ ଜାଣିନାହାନ୍ତି। ବ୍ରହ୍ମାଙ୍କର ରାତି ଅର୍ଥାତ୍ ତୁମମାନଙ୍କର ମଧ୍ୟ ରାତି, ବ୍ରହ୍ମାଙ୍କର ଦିନ ତ ତୁମମାନଙ୍କର ମଧ୍ୟ ଦିନ ହୋଇଯାଉଛି। ରାବଣ ରାଜ୍ୟରେ ସମସ୍ତଙ୍କର ଦୁର୍ଗତି ହୋଇଯାଇଛି। ଏବେ ତୁମେମାନେ ବାବାଙ୍କ ଦ୍ୱାରା ସଦ୍ଗତି ପାଉଛ। ତୁମେ ବର୍ତ୍ତମାନ ଈଶ୍ୱରୀୟ ସନ୍ତାନ ଅଟ, ପରମପିତା ପରମାତ୍ମାଙ୍କର ସନ୍ତାନ। ବ୍ରହ୍ମା ତାଙ୍କର ତୁମେ ପୋଷ୍ୟ ସନ୍ତାନ ଅଟ, ତେଣୁ ଶିବ ବାବାଙ୍କର ନାତି ହେଲ ନା? ଶିବ ବାବାଙ୍କର ଏହି ପୁଅ ବ୍ରହ୍ମା ମଧ୍ୟ ଶୁଣୁଛନ୍ତି, ତ ତୁମେ ନାତି ନାତୁଣୀମାନେ ମଧ୍ୟ ଶୁଣୁଛ। ଏବେ ପୁଣି ଏହି ଜ୍ଞାନ ପ୍ରାୟ ଲୋପ ହୋଇଯିବ। ଏହି ରୋଜଗାର ବାବା ହିଁ ଆସି ଶିଖାଉଛନ୍ତି। ସନ୍ନ୍ୟାସୀମାନଙ୍କ ଅଭିନୟ ହିଁ ଅଲଗା ଅଟେ ଏବଂ ତୁମ ଆଦି ସନାତନ ଦେବୀ ଦେବତା ଧର୍ମବାଲାଙ୍କର ଅଭିନୟ ହିଁ ଭିନ୍ନ ଅଟେ। ଏଠାରେ ଦେବତାମାନଙ୍କର ଆୟୁଷ ମଧ୍ୟ ବଡ଼ ହୋଇଥାଏ, ଅକାଳ ମୃତ୍ୟୁ ହୋଇନଥାଏ। ସେଠାରେ ଦେବତାମାନେ ଆତ୍ମଅଭିମାନୀ ହୋଇଥାନ୍ତି, ପରମାତ୍ମା ଅଭିମାନୀ ନୁହେଁ। ପୁଣି ମାୟାର ପ୍ରବେଶତା ହେବା ଦ୍ୱାରା ଦେହ ଅଭିମାନୀ ହୋଇଯାଉଛନ୍ତି। ବର୍ତ୍ତମାନ ତୁମେ ଆତ୍ମଅଭିମାନୀ ବି ଅଟ, ତ ପରମାତ୍ମା ଅଭିମାନୀ ମଧ୍ୟ ଅଟ। ବର୍ତ୍ତମାନ ତୁମେ ଜାଣୁଛ ଯେ ଆମେ ପରମାତ୍ମାଙ୍କର ସନ୍ତାନ ଅଟୁ, ପରମାତ୍ମାଙ୍କର କର୍ତ୍ତବ୍ୟକୁ ଜାଣିଛୁ। ଏହା ଶୁଦ୍ଧ ଅଭିମାନ ହେଲା ନା?
ନିଜକୁ ଶିବମ୍ ଅଥବା ପରମାତ୍ମା କହିବା ଏହା ଅଶୁଦ୍ଧ ଅଭିମାନ ଅଟେ। ତୁମେ ଏବେ ପରମାତ୍ମାଙ୍କ ଦ୍ୱାରା ନିଜକୁ ଏବଂ ପରମାତ୍ମାଙ୍କୁ ଜାଣିଗଲଣି। ତୁମେ ଜାଣିଛ ଯେ ପରମପିତା ପରମାତ୍ମା କଳ୍ପ କଳ୍ପ ଆସୁଛନ୍ତି, ଭକ୍ତି ମାର୍ଗରେ ମଧ୍ୟ ସିଏ ଅଳ୍ପକାଳ ସୁଖ ଦେଉଛନ୍ତି, ଆଉ ସେହି ଚିତ୍ର ତ ଜଳଚିତ୍ର ଅଟେ। ତୁମେ ଯେଉଁ ମନୋକାମନା ରଖି ପୂଜା ଆଦି କରୁଛ, ତେବେ ମୁଁ ତୁମର ସବୁ ଶୁଦ୍ଧ କାମନା ଗୁଡ଼ିକୁ ପୂରଣ କରୁଛି। ଅଶୁଦ୍ଧ କାମନା ତ ରାବଣ ପୂରଣ କରିଥାଏ, ବହୁତ ରିଦ୍ଧିସିଦ୍ଧି ଆଦି ଶିଖିଥାନ୍ତି, ତାହା ହେଉଛି ରାବଣ ମତ। ମୁଁ ହେଉଛି ସୁଖଦାତା, ମୁଁ କାହାକୁ ଦୁଃଖ ଦେଉନାହିଁ। କହୁଛନ୍ତି ଯେ ଦୁଃଖ ସୁଖ ଈଶ୍ୱର ହିଁ ଦେଉଛନ୍ତି, ଏହା ମଧ୍ୟ ଯେପରି ମୋ ଉପରେ କଳଙ୍କ ଲଗାଉଛନ୍ତି, ଯଦି ଏପରି ଅଟେ ତେବେ ଡାକୁଛ କାହିଁକି? ପରମାତ୍ମା ଦୟାକର, କ୍ଷମା କର। ଜାଣିଛନ୍ତି ଯେ ଧର୍ମରାଜଙ୍କ ଦ୍ୱାରା ବହୁତ ଦଣ୍ଡ ଖୁଆଇବେ। ବାବା ବୁଝାଉଛନ୍ତି ପିଲାମାନେ ଭକ୍ତି ମାର୍ଗର ଏହି ଶାସ୍ତ୍ର ଆଦିରେ କୌଣସି ସାରମର୍ମ ନାହିଁ। ଏବେ ତୁମକୁ ଭକ୍ତି ଭଲ ଲାଗୁନାହିଁ, ଏପରି ମଧ୍ୟ କହୁନାହଁ ଯେ ହେ ଭଗବାନ, ଆତ୍ମା ଅନ୍ତରରୁ ୟାଦ କରିଥାଏ, ଏହା ହେଉଛି ଅଜପାଜପ। ଆତ୍ମାମାନଙ୍କ ସହିତ ନିରାକାର ବାବା କଥା ହେଉଛନ୍ତି, ଆତ୍ମା ହିଁ ଶୁଣୁଛି। ଯଦି ଆମେ କହିବା ଯେ ସର୍ବବ୍ୟାପୀ ଅଟନ୍ତି, ପୁଣି ତ ସମସ୍ତେ ପରମାତ୍ମା ହୋଇଗଲେ। ବାବା କହୁଛନ୍ତି କେତେ ପଥର ବୁଦ୍ଧି ହୋଇଯାଇଛନ୍ତି। ମନୁଷ୍ୟମାନଙ୍କର ତ ବହୁତ ଭୟ ରହିଥାଏ ଯେ କାଳେ ଗୁରୁ ଅଭିଶାପ ଦେଇଦେବେ। ବାବା ତ ହେଉଛନ୍ତି ସୁଖଦାତା, ଅଭିଶାପ ଅଥବା ଅକୃପା ତ ବାବା ପିଲାମାନଙ୍କ ଉପରେ କରୁନାହାନ୍ତି। ପିଲାମାନେ ଶ୍ରୀମତରେ ଚାଲୁନାହାନ୍ତି, ପାଠ ପଢ଼ୁନାହାନ୍ତି, ତେଣୁ ଅକୃପା ନିଜ ଉପରେ ନିଜେ ହିଁ କରୁଛନ୍ତି। ବାବା କହୁଛନ୍ତି ପିଲାମାନେ ଏକମାତ୍ର ମୋତେ ୟାଦ କର, ସତ୍ୟଯୁଗ ତ୍ରେତୟାରେ ଭକ୍ତି ହୋଇନଥାଏ। ଏବେ ରାତ୍ରି ହୋଇଥିବାରୁ ମନୁଷ୍ୟମାନେ ଥକା ଖାଉଛନ୍ତି, ସେଥିପାଇଁ କୁହାଯାଉଛି ଯେ ସଦ୍ଗୁରୁଙ୍କ ବିନା ଘୋର ଅନ୍ଧକାର। ସଦ୍ଗୁରୁ ହିଁ ଆସି ସାରା ଚକ୍ରର ରହସ୍ୟ ବୁଝାଉଛନ୍ତି ଯେ ତୁମେ ଦେବତା ଥିଲ, ପୁଣି କ୍ଷତ୍ରିୟ ହେଲ, ପୁଣି ବୈଶ୍ୟ ଶୂଦ୍ର ହେଲ। ଏହିପରି ତୁମେ 84 ଜନ୍ମ ପୂର୍ଣ୍ଣ କରିଛ, 8 ପୁନର୍ଜନ୍ମ, ସତ୍ୟଯୁଗରେ 12 ପୁନର୍ଜନ୍ମ, ତ୍ରେତୟାରେ ପୁଣି 63 ଜନ୍ମ, ଦ୍ୱାପର ଓ କଳିଯୁଗରେ। ଏହି ସୃଷ୍ଟି ଚକ୍ରକୁ ତ ଘୂରିବାକୁ ହିଁ ହେବ। ଏହି କଥା ମନୁଷ୍ୟମାନେ ଜାଣିନାହାନ୍ତି। ଏହି ଭାରତ ଯେବେ ବିଶ୍ୱର ମାଲିକ ଥିଲା, ସେତେବେଳେ ଆଉ କୌଣସି ରାଷ୍ଟ୍ର ନଥିଲା। ଯେବେ ମିଛର ରାଷ୍ଟ୍ର ଆରମ୍ଭ ହୋଇଥାଏ, ତେବେ ପୁଣି ଅନ୍ୟ ସବୁ ରାଷ୍ଟ୍ର ମଧ୍ୟ ହୋଇଥାଏ। ଏବେ ଦେଖ କେତେ ଲଢ଼େଇ ଝଗଡ଼ା ହୋଇଛି, ଏହା ହେଉଛି ଅନାଥମାନଙ୍କର ଦୁନିଆ। ବାବାଙ୍କୁ ଏମାନେ ଜାଣିନାହାନ୍ତି, ରଡ଼ି କରୁଛନ୍ତି ଯେ ହେ ପରମାତ୍ମା। ବାବା କହୁଛନ୍ତି ମୁଁ ଥରେ ମାତ୍ର ଆସୁଛି ପତିତ ଦୁନିଆକୁ ପବିତ୍ର କରିବା ପାଇଁ। ଗାନ୍ଧିଜୀଙ୍କ ପାଇଁ ଭାବୁଥିଲେ ଯେ ରାମରାଜ୍ୟ ସ୍ଥାପନ କରୁଛନ୍ତି, ତେଣୁ ତାଙ୍କୁ ବହୁତ ପଇସା ଦେଉଥିଲେ, କିନ୍ତୁ ସିଏ ଏହି ପଇସା କେବେ ନିଜର କାମରେ ଲଗାଉନଥିଲେ। ତଥାପି ମଧ୍ୟ ରାମରାଜ୍ୟ ତ ହେଲା ନା। ଇଏ ତ ହେଉଛନ୍ତି ଶିବ ବାବା, ଯିଏକି ଦାତା ଅଟନ୍ତି ନା, କେବଳ ବୁଝାଉଛନ୍ତି ଯେ ବିନାଶ ତ ହେବାର ହିଁ ଅଛି, ଏଥିରେ ତୁମେ ପଇସାକୁ ସଫଳ କର, ସେଣ୍ଟର ଆଦି ଖୋଲ, ବୋର୍ଡ଼ ଲଗାଇ ଦିଅ, ଯେ ଏକମାତ୍ର ବାବାଙ୍କ ଠାରୁ ଗୋଟିଏ ସେକେଣ୍ଡରେ ସ୍ୱର୍ଗର ସମ୍ପତ୍ତି ନେଇଯାଅ। ବାବା କହୁଛନ୍ତି ମୋତେ ୟାଦ କରିବା ଦ୍ୱାରା ତୁମେ ପବିତ୍ର ହେବ, ତୁମର ବୁଦ୍ଧିରେ ଏହି ଚକ୍ର ଘୂରିବା ଦରକାର। ବ୍ରାହ୍ମଣ ହିଁ ଯଜ୍ଞର ରକ୍ଷକ ହୋଇଥାନ୍ତି, ଏହା ହେଉଛି ରୁଦ୍ର ଜ୍ଞାନ ଯଜ୍ଞ, କୃଷ୍ଣଙ୍କର ଯଜ୍ଞ ନୁହେଁ। ସତ୍ୟଯୁଗରେ ଯଜ୍ଞ ହୋଇନଥାଏ, ଏହା ହେଉଛି ଜ୍ଞାନ ଯଜ୍ଞ। ଅନ୍ୟ ସବୁ ହେଉଛି ଭକ୍ତିର ଯଜ୍ଞ, ଅନେକ ପ୍ରକାରର ଶାସ୍ତ୍ର ଯଜ୍ଞରେ ରଖିଥାନ୍ତି, ସବୁ ପ୍ରକାର ଶାସ୍ତ୍ରଗୁଡ଼ିକୁ ଏକାଠି ମିଶ୍ରଣ କରିଦେଇଛନ୍ତି, ତେଣୁ ଜ୍ଞାନ ଯଜ୍ଞ କୁହାଯିବ ନାହିଁ।
बाबा कहुछंती मोर रुद्र ज्ञान यज्ञ रचना करा जाइछि जे माने मोर मतरे चालिबे से मानंकु विश्वर बादशाही रूपक बड़ पुरस्कार मिलिब मु तुम मानंकु मुक्ति जीवन मुक्तिर उपहार देउछि। बाबा कहुछंती मनुष्य मानंकर त 84 लक्ष जोनि बोली कहि देउछंती एवं मते तो माटी गोड़ी आदि अच्छी बोली कहुछंती तथापि मु परोपकारी सेवाधारी अटे तुम्हें रावणर मतरे मते गाली दे आसीच एहिपरि मध्य ड्रामा करा जाइछि। एबे तुमको पादे पादे श्रीमतरे चालिबाकु हेब बाबा भल मत देबे माया खराप मत देबो सेथिपाई खबरदार रहिबाकु हेब जदि मोर होई पुणी कौनसी विकर्म कल तेबे 100 गुणा दंड पड़िजिव जोगबल द्वारा पुणी शरीर मध्य पवित्र मिलिब। सन्यासी तो कहिदेउछंती जे आत्मा निर्लेप अटे बाकी शरीर पतित अटे सेथिपाई गंगा स्नान करिथांती। आरे आत्मा जदि खांटी सुना न हेब तेबे अलंकार खांटी सुनार किपरि तयारी हेब। वर्तमान समय रे पांच तत्व मध्य तुम प्रधान अटे तुमर एही आत्मिक सरकार सबुठारु बड़ बड़ अटे किंतु देख तुमको सेवा पाई तीन पाद पृथ्वी मध्य मिलूना पुणी तुमको विश्वर मालिक करुछि तुमको एभली विश्वर बादशाही देउछि जे सेठारे केबे केही खिटपिट करि पारिबो नाही। आकाश सागर आदि समस्तंकर मालिक होई जाउछ कौनसी भी सीमा रहु नाही। एबे तो संपूर्ण कांगाल होई जाइछ एबे पुणी तुमे विश्वर मालिक हेउछ तेणु श्रीमतरे चालिबाकु पड़िबो। जदि श्रीमतरे न चालिल तेबे मरिबा सदृश मायार भूत राम नाम सत्य संगहे करी घर को नेइचिबे तेबे बहुत कोठर दंड भोग करिबो। अच्छा मीठा मीठा सिकिलधे संतान मानंक प्रति माता पिता बाप दादांकर मधुर स्नेह भरा स्मृति एवं सुप्रभात। आत्मिक पितांकर आत्मिक संतान मानंकु नमस्ते। आत्मिक संतान मानंकर मध्य आत्मिक पितांकु स्नेह भरा स्मृति एवं सुप्रभात एवं नमस्ते नमस्ते नमस्ते। धारणा पै मुख्य सार 1 नंबर पॉइंट स्नेहर सहित यज्ञर सेवा करी प्रति पदक्षेपरे श्रीमतरे चाली बाबांक ठारु मन इच्छित फल अर्थात विश्वर बादशाही नेबाकु हेब। 2 नंबर पॉइंट हैला जेहेतु विनाश निश्चित हेब सेथिपाई निजर सबुकिछि सफल करी देबाकु हेब। जदि पैसा अछि तेबे सेंटर खोली अनेकंकर कल्याणर निमित्त हेबाकु हेब। आजिर वरदान हैला मानसिक शक्ति द्वारा तीव्र बेगरे सेवा करुथिबा बाबांक समान दयाशील आत्मा हुओ। वरदानर विस्तार हैला संगम जुगरे बाबांक द्वारा जेऊ सबु वरदान रूपक संपत्ति मिलिछि सेगुडीकु जेते बढ़ाइबा पाई चाहुछ सेही अनुसारे अन्यमानंकु देई चाल। जेपरी बाबा दयाशील अर्थात दयार सागर अटंती सेहीपरी बाबांक समान दयाशील हुओ केवल बाणी द्वारा नुहे किंतु निजर मानसिक वृत्ति आधार रे सृष्टि हेउथिबा वायुमंडल द्वारा मध्य आत्मा मानंकु निजकु प्राप्त होइथिबा शक्ति गुड़िक दान कर। जदि अल्प समय मध्य रे सारा विश्वर सेवा को संपन्न करबा को चाहुछ तेबे तीव्र बेगरे सेवा कर। निजकु जेते जेते सेवारे व्यस्त रखिब सेही अनुसारे सहजरे मायाचित मध्य होइजिब। आजिर स्लोगान हैला निजर संतुष्ट एवं खुशीवासिया जीवन द्वारा प्रतिपादरे सेवा करुथिबा आत्मा ही प्रकृत सेवाधारी। अच्छा ओम शांति।